เตยาสายาเตยาณะลงตวินจะเตยาเวอายุจาญะเนตาธนาโรเน2569ขุนเนญะมารุเยวาหากอสาตะกะเรตะท่องตองยาชิเสงาขุนเน ဒုတိယဝါစုလာပြီကျော်၁၇ရက်နေ့ခရင်းနဲ့၂၀၂၃ခုနှစ်ဩဂုတ်လ၁၂ရက်စနေနေ့ရန်ကုန်တိုင်းဒေသကြီးလယ်ကုန်းမြို့နယ်တာယာကုန်းအောက်စုပရဲကောင်းချေရွာရန်ကုန်မန္တလေးအမြန်လမ်းမန္တိုင်းတင့်မြင့်ဆောင်တဲ့ ဓမ္မရန်တီမောဂုတ်ရေတာကျောင်းတိုက်ကြီးအတွင်း၌လာစဉ်မပြတ်စင်ရင်ချင်းမပြုတ်လို့အတော်၃၀တကြိမ်မြောက်ဓမ္မရန်တီမောဂုတ်ဝိပဿနာ၁၀ရက်အတိတ်ထံအလုံးတင်အလုံးပေးအထူးတရားစခန်းပွဲကြီး၏၆ရက်မြောက်သောနေ့ဤ၆ရက်မြောက်သောနေ့အဖို့ဤညနေပိုင်း လေနိုင်ခွဲမှာငါးနိုင်ခွဲအချိန်တိဟောကြားအပ်တော်နိဒာနဝကတန်ယုတ်ပါဠိတော်ပတိစ္စသမုပ္ပါဒခန်းနှင့်သစ္စာတန်ယုတ်ပါဠိတော်ခန္ဓာဝကတန်ယုတ်ပါဠိတော်နှင့်ဓမ္မတန်ကနေပါဠိတော်ဝိသုဒ္ဓိမေအထက္ခရာနှင့်မဟာတိကမဟာတတိပဋ္ဌံပါဠိတော်တို့ကိုအခြေခံ၍ ဟောကြားအပ်သောစိတ္တာနုပတ္တနာရှုပွားနေအလုတ်တင်အမှတ်6တရားတော်ဤတရားတော်ကြီးကိုမဟောကြားသည်မိမနာကြားကြားသည်မိတရားပိုင်းရှင်ဖြစ်တော်မူသောသုံးလောကထွတ်တာတပင်ညုံမြတ်စွာဘုရားရှင်ကိုရောမြတ်ကြီး၏ဂုံတော်ကိုအာယုံပြုပြီးတော့နမောတတသုံးချိန်ဖြင့်
Ninya Pya Pya Kro La Chya Va Ong Su Namo Tata ဒီယောနာသူပါရှင်တော်မြတ်ဗုဒ္ဓအိအလိုတော်ကြာကျေးဇူးတော်အရှင်အရဟန္တတသုဖြစ်တော်မူသောမောဂဆရာတော်ဖရာကြည်ညံတော်ကိုဥထိတ်မှသာပြီးဟောကြားနာကြမှာဖြစ်လေတော်ကြောင်းဆရာတော်ဖရာကြီးယေတာ တိကုံပူဇော်တော်မူအပ်သည့်မူလနှစ်ဖြာအစလာသည့်ပရိသတ်သမုပ္ပါလင်္ကာနှင့်အဝိဇ္ဇာနှင့်တဏအယင်္ကအစလာသည့်ပရိသတ်သမုပ္ပါလင်္ကာတို့ကိုညဉ့်ညာဖြာပြရွတ်မှပူဇော်ပြီးတရားပွဲဆက်လိုက်ကြရအောင် မူလနဖြာတေသနကုသေဝတ္တံဟိမသနမတေကုမြာနေသုံးမအစနယမူလဝန်သုံးဝနေကာလသုံးပြာခြင်းရနစေ อิเสตวะโกอันเวเจมะติเสอะติปันตระมะละจองติอเวสานิตนายังกะอุมาตะกะจองยุงนันโปอะเมมะเมโยเมโยมะอะเม ချက်ထားမြတ်တော်ဣရိယာပုဖြင့်စိတ်ချမ်းသာသလိုထိုင်ပြီးရှင်တော်မြတ်ဗုဒ္ဓဟောကြားတော်မူခဲ့သည့်မြတ်သစ္စာဓမ္မဒေသနာများကိုနားလည်နားနိုင်ကြပါစေနားရတဲ့တိုင်းလည်းသိကြပါစေ တည်တဲ့တိုင်းလဲကျင့်ကြံကြိုးကိုပွားများအားထုတ်ပြီးဤဘဝဤခန္ဓာနှင့်ပင်ကိုဗစ်-19ကပ္ပကပ်ရောဂါဘေးမှကင်းဝေးတော်မူကြလျက်တွာလေးရလာလေးရဘေးမတိယမခအန္တရကင်းဘေးရှင်ပြီး အရိယာပုဂ္ဂိုလ်သူပုဂ္ဂိုလ်များသူရာကောင်းယရနာအစစ်ကြီးတွေဖြစ်ကြပါစေလို့သစ္စာဓမ္မဖြင့်ကျေးဇူးမဆက်မိမှာမေတ္တာအာတိတမေတ္တာဝန္ဒနာဖြင့်ရှေးဥစွာမေတ္တာပို့လို့အပ်ပါတယ်တို့အလုံးသောတန်ဃာတော်အရှင်သူမြတ်များနဲ့တကွာ
ယောဂိတရာဇင်အပေါင်းတို့အားစိတ်တာနုပတ္တနာရှုပွားနေဆိုတဲ့ဒီနာမည်ခေါင်းစဉ်လေးတစ်ခုရအောက်ကနေပြီးတော့ကျေးဇူးဆက်လာတာဒါဒီကနေ့ဆိုရင်6ရက်မြောက်ခဲ့ပြီပြီးခဲ့တဲ့9ရက်လုံးလုံးဟာဒါသူတော်ကောင်းတို့ဒိဋ္ဌိဖြစ်ပုံဒိဋ္ဌိရဲ့သဘောတရား ဒိဋ္ဌိရဲ့ဇယိုက်လက္ခဏာဒါတွေအများကြီးမရှင်းလို့လားရှင်းပေးတယ်လားရှင်းပေးပါဘူးအဓိကကလည်ပဲသောတာပန်တီးခြင်းနဲ့ဆိုရင်ဘုဒ္ဓနာနာဖြုတ်ရမှာရှင်းပေးပါဘူးဖြုံနေ၃နေရှိတယ်လို့မပြောလားပြောခဲ့လားအဲဖြုံနေ၃နေကမြန်မာလိုပြောကြည့်သမှာဗာလဲတော့အတိပြုတ်အပွားပြုတ်အပယ်ဖြုတ် အဲ့ဒီဖြုံနေသုံးနှစ်မှာအတိညာနဲ့ဖြုတ်ရတာကိုတော့ဘာပရိညာရဲ့လဲညာတာပရိညာဟောအပွားညာနဲ့ဖြုတ်ရတာကတိရဏပရိညာဩမဉ္ဇဉ်ပညာနဲ့အပိဒံဖြုတ်ရတာကပဟာနာပရိညာပရိညာဘယ်နှပါတော့ဒါနဲ့ပရိညာသုံးပါးမှာတင်းတင်းသေးအသိထိုက်တာတွေကိုမတိထားတဲ့အတွေ့အကြုံမလို့ ဒိဋ္ဌိဖြစ်သွားတာတွေလည်းအများကြီးပြီးတော့အပေါင်းသင်မှားလို့ဒိဋ္ဌိဖြစ်သွားတာတွေလည်းအများကြီးဒါကြောင့်တဆင့်စကားတဆင့်နာနဲ့ဒိဋ္ဌိဖြစ်နေရတာတွေလည်းအများကြီးပဲဒါကြောင့်မြတ်စွာဘုရားကခန္ဓာဝိဇ္ဇာဖတ်သောစသိညာတက်ကောအယောနိတော် ဓမ္မိတ္တောပရတ္တောဂောတောဒိဋ္ဌိဌာနာနိအထတာဆိုပြီးတော့မှဒိဋ္ဌိဖြစ်ခြင်းအကြောင်းတရား၈ပါးဆိုပြီးတော့မှဟောကြားတော်မူခဲ့အဲဒါကနေပြီးတော့သူတော်ကောင်းတို့ကိုစွမ်းနိုင်တယ်မြတ်ဘုရားရှင်ကိုရောမြတ်ကြီးရဲ့အလိုတော်ကြားကျေးဇူးရှင်မဟုတ်ဆိုတော်ဘုရားကြီးရဲ့ဥပနိတယအတိုင်း ဒိဋ္ဌိဖြစ်ပုံဒိဋ္ဌိရဲ့သဘောတရားဒိဋ္ဌိရဲ့ဇယိုက်လက္ခဏာဒိဋ္ဌိရဲ့အတွားအလအယူအဆဒိဋ္ဌိရဲ့ကိုယ်ကွယ်မှုပုံစံနဲ့လုပ်ငန်းဇယိုက်ဒါတွေကိုစွမ်းနိုင်တဲ့မြတ်ပြောခဲ့ပြီအဲ့တော့ဒီကနေ့မှာတော့အလုံးနဲ့တကွာတွဲပြီးတော့မှဆက်လက်ပြီးတော့မှဘုန်းကြီးတို့ကျေးဇူးဆက်သွားမှာဖြစ်တယ်အဲ့တော့ကျေးဇူးရှင်မဟုတ်ဆိုရရလည်းဘာဖြစ်ဘာပြောခဲ့လဲဆို
Dedigo, Apuanyane, Kwanira, Wimadana, Sude, Sura, Palo Nira Valle. How day, Alu, Wimadana, Pajan, Suya, Dale, Sude, Adika, Maja, De, Tabordeau, Yazon, Naleam. Tao Jesus, Mogos Robia, Oh, Wimadana, Sude, Surabia, Dedigo, Apuanyane, Kwanira. ဘာကြောင့်လဲဆိုတော့ဟုတ်တာပေါ့တိတ်တိပဲရှိတာပဲတိတိပြုံးမှလည်းပဲသူတော်ကောင်းတို့ဘုံဘုံတို့အားလုံးကဘာတိမာပါလဲဟောတာဗန်တိမာဘာတိမာလဲအဲ့တော့ဒိဋ္ဌိမြန်မြန်ပြုတ်ချင်ပြန်တဲ့ဆိုပြန်တော့လည်းပဲတတိပဋ္ဌာန်၄ပါးမှာကိုယ်စိတ်ကိုယ်ရှုရတယ်ဆိုတဲ့စိတ်တာနုပါဒနာတတိပဋ္ဌာန်အဲ့တော့ တတိပဋ္ဌာန်ဆိုတဲ့နေရာမှာတတိပဋ္ဌာန်၃မျိုးရှိတယ်လို့ဒီနေရာမှတ်ရမယ်နော်အဲ့တော့တတိပဋ္ဌာန်၃မျိုးကဘာတွေလဲဆိုလို့ရှိရင်တေတတိပဋ္ဌာန်တက်ကဘာလဲနှစ်ကတတိပဋ္ဌာနာဘာဝနာတဲ့နှစ်ကဘာလဲဟဲ့ဩနမ၃ကတော့တတိပဋ္ဌာန်လမ်းဆုံးတဲ့နမ၃ကဟုတ်ဘယ်နှမျိုးပါလဲတတိပဋ္ဌာန်ရဲ့ တတိပဋ္ဌာန်ရဲ့တတိပဋ္ဌာနာဘာဝနာရဲ့တတိပဋ္ဌာန်လမ်းဆုံးရဲ့လို့ဒါကျေးဇူးရှင်မဟုတ်ဆိုတော့ဗျာကြီးနှစ်ဆက်လေးရဲ့ရှစ်လထောင်းခွေ၆၁မှာတတိပဋ္ဌာန်ဤသုံးနံလို့တည်တည်ချာချာဟောကြားတော်မူခဲ့အဲ့တော့တတိပဋ္ဌာန်ရဲ့တတိပဋ္ဌာနာဘာဝနာရဲ့တတိပဋ္ဌာန်လမ်းဆုံးရဲ့တတိပဋ္ဌာန်ဘယ်နှမျိုးပါလဲအဲ့ဒီတတိပဋ္ဌာန်၃မျိုးမှာပေါ်ရခန္ဓာတိတာကတတိပ
ခန္ဓာလေးရဲ့ဖြစ်ပြီးပြတ်သွားတာကိုမြင်ပြီးတော့အော်ပြတ်သွားပါလား
အဲမရှိတော့ပါလားလို့ဆုံးဖြတ်ချက်ချနိုင်တဲ့ဉာဏ်ကိုတတိပဋ္ဌာနဘာဝနာတဲ့ဟောဆိုလိုချင်တာကတော့ပေါ်ရခန္ဓာအဖြစ်ကိုသိတာဒီတတိပဋ္ဌာန်ဖြစ်လာတဲ့ဓမ္မလေးပြတ်သွားတာကိုတွေ့လိုက်တာကိုတတိပဋ္ဌာနဘာဝနာမှန်တာနော်ပြန်ပြောမယ်အဖြစ်ကိုသိတာဒီတတိပဋ္ဌာန် ဖြစ်လာတဲ့ဓမ္မလေးရဲ့ပြတ်တာကိုမြင်ပြီးတဲ့အဲမရှိတော့ပါလားအဲပြတ်သွားပါလားလို့ဆုံးဖြတ်ချက်ချတာကိုတတိပဋ္ဌာနဘာဝနာဟောတတိပဋ္ဌာန်ရဲ့တတိပဋ္ဌာနဘာဝနာရဲ့အဲ့တော့ဖြစ်ပြက်လေးတွေညံအောင်မှာဆုံးပြီးတော့မှဖြစ်ပြက်တွေညံအောင်မှာဆုံးသွားလို့ရှင်အဲ့ဒါဩဂုမဆုံးပေါ်လို့ဆုံးဖြတ်ချက်ချလိုက်တဲ့ညံကို တတိပဋ္ဌာန်လမ်းဆုံးလို့ခေါ်တယ်။ဘာလမ်းဆုံးလဲ။ဒါမြင်အမြင်၃မျိုးလို့သာမှတ်လိုက်တော့ဗျာ။အမြင်၃မျိုးဆိုတာတတိပဋ္ဌာန်ဆိုတာကတမထအမြင်။တတိပဋ္ဌာနဘာဝနာဆိုတာဝိပဿနာအမြင်။တတိပဋ္ဌာန်လမ်းဆုံးဆိုတာမဲ့အမြင်လို့ဒီလိုမှတ်လိုက်တော့။တမထအမြင်ရဲ့ဝိပဿနာအမြင်ရဲ့မဲ့အမြင်ရဲ့ แม่อมีซะโลกุตตระแม่ลุดิโลပြောတယ်လို့မှတ်လိုက်မယ်เนาะကောင်းပါပြီဒါဖြင့်တို့အားလုံးတော်တော်ကောင်းတို့ကတတိပဋ္ဌာန်တရားတတိပဋ္ဌာန်၃မျိုးတဲ့ကဒုကဟောလက်စဖြစ်တဲ့စေတ္တာနုပัตနာတတိပဋ္ဌာန်အဲ့တော့စိတ်အရှုခံတရားအားလုံးဘယ်နှပါးတဲ့တော့ပြောပါပြောပါဘယ်နှပါးတဲ့တော့သတုံးမှာအပြင်အဲ့တွေကဘယ်နှယောက်ပြောပါအောင်ပါတယ်တော့ညင်စေ အပြင်းရတဲ့ဘယ်နှယောက်အတွင်းရတဲ့ကဘယ်နှယောက်တော့အတွင်းရတဲ့6ယောက်ကပြောပါအောင်တို့တော်ကောင်းလို့ရယ်လောဘစိတ်ဒေါသစိတ်ကာမစိတ်ဝိတောကြံစီစိတ်တဲ့တခါတို့တော်ကောင်းလို့အိမ်တဲ့စိတ်ကဘယ်နှယောက်ပါလဲ6ယောက်ပါတယ်အိမ်သာစိတ်4ယောက်ကပါရဲ့တော့ လေကိုထုတ်သောစိတ်လေကိုသွင်းသောစိတ်ဒါရှုစိတ်နဲ့ဖြတ်စိတ်ပေါ့ကဲကောင်းပြီအဲ့တော့ဒီစိတ်တွေစိတ်တွေစိတ်တွေထဲမှာအရှုခံတရားကမ္မထံ2မျိုးကိုခွဲလိုက်တော့မနေ့ကလည်းခွဲပြပေးခဲ့ပါတယ်ရှုစိတ်နဲ့ဖြတ်စိတ်ဆိုတဲ့အိန္ဒေစိတ်တိ มูลกรรมฐานบากรรมฐานแหละมูลกรรมฐานอภิญเอเด5อย่างเนี่ยอตวินเอเด6อย่างติจาโตกรรมฐานอภิญเอเด5อย่างเนี่ยอตวินเอเด6อย่างติจาโตกรรมฐานอ๋อกรรมฐานเป็นမျိုးပါလေအဲ့တော့ဘယ်ရှုွက်ကိုပဲရှုရှုရုပ်ရဲ့ဖြစ်ပျက်ကိုပဲရှုရှုစိတ်ရဲ့ဖြစ်ပျက်ကိုပဲရှုရှုဝေဒနာရဲ့ဖြစ်ပျက်ကိုပဲရှုရှု ဓမ္မရဲ့ဖြစ်ပျက်ကိုပဲရှုရှုဖြစ်ပျက်စအာထုခါစဝိပဿနာစအာထုခါစယောဂီအရင်ဆုံးအာယုံပြုရှုမှတ်ရမယ်အရှုခံတရားတိမူလကမ္မထံဘာကမ္မထံလဲအဲ့တော့မူလကမ္မထံဆိုတာစိတ်နဲ့ပြောရင်ရှုစိတ်နဲ့ရှိုက်စိတ်စိတ်နဲ့ပြောရင်ဘာလဲ ชุเซนะไฉไฉเตะถ้าจังมะลุอัตตะตอปัตตะตอกายอเตะถ้าจังชุเซนะไฉไฉมาบุญมีกินวาจัดไตกะปฏิตันติกิงญากะนี่ดอมะมีกินวาจัดไตกะสมวยพวาพวาจินสะถั่วถั่วจินอดิชุเซนไฉไฉน่ะမျိုးมามีกินวาจัดแต่ปฏิตันติกะนี่ดอสะถั่วถั่วจินสุยไฉไฉกะสะเร ဘယ်စိတ်ကစလဲဆိုင်ဆိုင်စိတ်ကစဆိုထွက်လျာစတာပေါ့ဗျာဟုတ်ပြီနော်ဒါထွက်လျာစတယ်အခုလောဝိပဿနာကမ္မထာရှုမှတ်ပွားများအားထုတ်တဲ့ပုဂ္ဂိုလ်များအတွက်ကတော့ရှုစိတ်ကစတယ်ဘယ်ကစတယ်လဲအဲဒါကြောင့်မလို့ဟောစဉ်အတိုင်းပြောမှာဆိုရှုစိတ်ဆိုင်စိတ်ဒီလိုပဲသုံးရမှာတဲ့
ميكي واجا تايكا باتي تاندي كينيا كاني راما لميو لاري بوكو تاندي دابوا كاني لميو بيراما ابين لوكاكو تول لاري اچين ما اري شوزي شاي سيك نميو ريكا سوين شاي سيكا اين بشتا بي سيكا شاي سيك بيراما شوزي بشتا اراكا تان باتي تاندي كينيا كاني بيراما موي بوابوا چينغو بيوري كمان شوني كاجالوشي نو يغلو ويبدنا كمان سكامو توالا كاجالوشي ميرو دبيرو ابلو دوام لمي شوزي شايزي تزغاني سابدو بيويامي اوبينا كامي دجاملو هاي شوزي نشايزي تي مولا كمان بغمدان لاي هاي مولا كمان شوني لاتي مان نغني اورا شوزي غليبا لا لوكي بلا تموديا دما نوبا ديوى سيدا دما ويردي تموديا دما بيبولا دو سيدا دما شوني سيغلي بوناي ويردي بزانا دي ابيغلينا نبيبا تدوى ادى دتي تدوى بدى دتي سردي تدوى دتي شديدي ادى دتي تولغو توسيا ايه تدوى دتي شديدي بدى دتي ولغو شوشايا ايه تجاه ولله ولا أرا شو سي سي شو ما بقول جارا شو سي غليبا لا لطيب لا سي شو ما بقول سوينا وما قوا كايا نوبات ناتري بيران ترا لقوا يويه بسيب يا قوي شو ما سوين شو لاده شيء ما تو وين لاده تقولي يه تو تفر لاده تقولي يه أرا تو نيراغا يوي دوا تو ما تي نيراغا ناية دوا ده كا كايا نوباتنا تريبدان شو مسو اتا تو باتا تو كايو سوري اتا انا وين للي تو وين لارا تللي تو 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 كايا تو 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 أنا يودو أم ماذا نيا تشالا كايا لا، أرجاملو، تورا تيرا نويرا إيرا ريكو أديكا لبيدوما شو مسلوشة أرا كايا نوباتنا تدي بتها، أمينو، تكا كونا سكو شو ده سلوشة، شو نده شيء ما أودا شو سكليبا لا لطيف بلا، أنا شيء ما يغرو بمنوا نويرا ري إيرا ري تورا ري تيرا ري أديكا لسيا ملو. تو ديكا سمبيا ما بالا شوني ريتشي شوزي غليبا لا لو سمبيا شايني ريتشي ما شايسي غليبا لا لو سمبيا تابي وما دي انا بانا غوبتر غانا ورنا نوباتنا شوما سوشا بسو ورنا نوباتنا شوما سو شوزي ماتا وبكا ورنا شايسي ماتا وبكا ورنا تابي لي تجاملو وبيكا تهاكا تان سكو وينين تتا تا وينين كنا وينين تا بيت ماما لابيدا ارى شوكا ميان ماتا وبيكا ورنا شايكا ميان ماتا وبيكا ورنا ورنا نوباتنا شوما يوغي سوين شوري ما اوتا وبيكا ورنا ليبالا شايني ريتشي ما اوتا وبيكا ورنا ليبالا ورنا غونزين تابي دوما الو سوكشا بيني أنا ويرنا نوباتنا تدريب دان توامه بقوعا. وين ليتر ليكارا ثابه نو ثابه. كايا نوباتنا شوما بقودي. توراري توينا توتتا إيرا نويراغو أديكا لاياره. تا كايا نوباتنا تدريب دان ده. سيدا نوباتنا تدريب دان شوما يوغي كا سيئة بشبيا كو شوما يوغي كا شوني ده شيء ما أو شوسي غليبا لا. شايني ريشي ما شايسي غليبا لا لو تيبي ياري دا سيدا نوباتنا لما أدوه وين ليتر ليكارو دا دابي نو ويرنا دما بيان جارو شوكا ميان مادا وبكا ويرنا شايكا ميان مادا وبكا ويرنا او شوكا مادا او وبكا ويرنا بالا شايكا ميان مادا او وبكا ويرنا بالا او تكا دما نوباتنا تريبيران دما ميا أتوي جارو تونا رو يوغ تو سي تو ويرنا روغ أتوما ماتو توان بلو لا لسو شوكا ميا ماتا أو تا بشتة تبولي ولي لسو نايو شدية لا
အဲ့ဒါအော်မရှိတော့ပါလားတခါဆုံးဖြတ်ဆိုတော့ဖြစ်ပျက်ကိုတိုက်ရိုက်ရှုတယ်လို့ပြောတာဘာကိုတိုက်ရိုက်ရှုတာလဲကာယတို့ဝေဒနာတို့စိတ်တို့သူကမှတ်မနေတော့ဘယ်မှာလေးပေါ်လာပေါ်လာပေါ်လာတာမှန်တယ်မြတ်တာပေါ်တယ်မှာလေးမရှိတာမှန်တယ်မြတ်ပြတ်တာဒါဖြစ်ပျက်ကိုပဲတိုက်ရိုက်သွားတယ်အဲ့ဒါကိုကြတော့ဓမ္မနုပတ္တနာရှုပွားနေမရှုပွားနေလေ ဟာဒါပြင်တို့တော်ကောင်စဉ်းစားကြည့်စမ်းဒီဝင်လေထွက်လေတခုတည်းမှာကိုပဲတတိပဋ္ဌံဘယ်နှပါးလုံးပါသွားလဲပါသွားပါလားလေးပါးလုံးပါသွားတယ်ပြီးတော့ဒီဝင်လေထွက်လေဆိုတဲ့သဘောတရားမှာလည်းပဲခန္ဓာ၅ပါးလုံးတဘောင်းဤဖြစ်ပြီးတဘောင်းဤပြတ်သွားတာပဲအဲ့တော့ဝင်လေထွက်လေကိုရုပ်ဘက်ကကောက်မယ်ဆိုလို့ရှိရင်ဒါရူပက္ခန္ဓာပေါ့ အဲ့တော့ဝင်လေတွဲလေကိုစိတ်ဘက်ကကောက်မယ်ဆိုတာဝိညာဉ်နဲ့ခန္ဓာနဲ့တကွာနံခန္ဓာဘယ်နှပါးတော့၄ပါးပဲတွဲဖြစ်တာလीအဝင်လေတွဲလေကိုဝေဒနာဘက်ကကောက်ယူလိုက်မယ်ဆိုလို့ရှိရင်ဝေဒနာခန္ဓာနဲ့အတူတကွာနံခန္ဓာဘယ်နှပါးတော့အကုန်ပါသွားတယ်ဒါကြောင့်ခန္ဓာ၅ပါးတပေါင်းဒီဖြစ်ပြီးတပေါင်းဒီပြတ်သွားတာပဲဒါပြင်ရှင်များရဲ့ဖြစ်ပျက်လို့ပြောလိုက်ရင်ပြီးရဲ့သားန
ခွဲပြောနေရတာလေဖရာလို့မင်းဇယိုက်ချင်းမတူလို့ပြောပါလေလေဇယိုက်ချင်းမတူလို့တဦးနဲ့တဦးဇယိုက်ချင်းတူသလားတူပါဘူးဇယိုက်ချင်းမတူရင်ကမ္မထာချင်းလည်းမတူဘူးရှင်းနော်ဘယ်နေရာမတူတာလဲဖရာလို့မင်းတမာရီတီထောင်တဲ့နေရာမှာမတူတာဘယ်နေရာမတူတမာရီထောင်နေရာရဲ့ပြောပါဘယ်နေရာမတူတာလဲ ဟုတ်တယ်တချို့ကယုတ်ကိုမူတီပြီးတော့မှာတမာရီတီထောင်မယ်တချို့ကစိတ်ကိုမူတီပြီးတော့တမာရီတီထောင်မယ်တချို့ကဝေဒနာကိုမူတီပြီးတော့တမာရီတီထောင်မယ်တချို့ကဓမ္မကိုမူတီပြီးတော့တမာရီတီထောင်မယ်အဲဘယ်နေရာကျတော့အတူတူပဲလေဖရာလို့မေးရင်ဖြစ်ပြမှာကျတော့အတူတူပဲဖြစ်ပြမှာကျတော့ဒါကြောင့်ယောဂီတို့ဆိုယုတ်ကြည့်လိုက်လေ ခန္ဓာ၅ပါးဆိုယုတ်ကိုကြည့်လိုက်ပါလားရူပေခန္ဓာဆိုတာဖောက်ပြန်ပျက်စီးတတ်တော့သဘောအစုဖြစ်ပြမှုဖြစ်ပြတည်သွားဟုတ်မလားဖောက်ပြန်တာပဲတွေ့နေသေးရင်တမထဖြစ်ပြီးပြက်သွားတာပျက်စီးသွားတာကိုမြင်လိုက်မှဝိပဿနာဩဖောက်ပြန်တာပဲသိနေရင်တတိပဋ္ဌာန် ပြည့်စည်သွားတာကိုမြင်လိုက်မှတတိပဋ္ဌာနာဘာဝနာဒါကိုပြောတာအလုံးသဘောပေါက်ရဲ့လားဒါဖြင့်တို့တော်ကောင်းတို့မှတ်ထားဗျဝေဒနာခန္ဓာကိုပြန်ကြည့်လေဝေဒနာခန္ဓာဆိုတာခံစားတတ်သောသဘောအစုဖြစ်ပြမှုတဲ့ဟောနောက်ဆုံးမှာလမ်းဆုံးလည်းဖြစ်ပြဟောဒါဖြင့် ယုတ်ကိုယုတ်ပဲဝေဒနာကိုဝေဒနာပဲစိတ်ကိုစိတ်ပဲလို့မြတ်စွာဘုရားကလည်းဝေဒနာသုဝိဟရတိရူပတမိန်ပိဝိဟရတိစိတ္တတမိန်ပိဝိဟရတိချက်သားချက်သမီးတို့ယုတ်ကိုယုတ်မှန်တိအောင်ကြိုးစားပေးဝေဒနာကိုဝေဒနာမှန်တိအောင်ကြိုးစားပေးစိတ်ကိုစိတ်မှန်တိအောင်ကြိုးစားပေးဓမ္မကိုဓမ္မမှန်တိအောင်ကြိုးစားပေး ကမ္မထာဆရာကလည်တပည့်တွေကိုမတိတိအောင်သင်ပေးဒါဒီယုတ်ဒါဒီစိတ်ဒါဒီဝေဒနာဒါဒီဓမ္မလို့ဆရာကလည်နားမလဲနားလဲအောင်စိတ်ရှည်စွဲတန်တဲ့ညီခံပြုရန်သာသနာဆိုတဲ့အတိုင်းအဲ့တော့ဆရာသမားကလည်တိတိချာချာကိုဒီလိုကိုသင်ပေးရမယ် အလုံးသဘောပေါက်ရလားဟဲ့အဲ့တော့တင်ပြလိုက်တော့စိတ်ကိုစိတ်ပဲယုတ်ကိုယုတ်ပဲဝေဒနာကိုဝေဒနာပဲလို့သိခြင်းအဖြစ်စိတ်ကိုစိတ်လို့သိလိုက်တော့ဘာကျေးဇူးများလဲငါရှုတယ်ငါရှိုက်တယ်ငါမြင်တယ်ငါကြားတယ်ငါနမ်းတယ်လို့ဟောရှုစိတ်ကိုငါလို့ယူလိုက်တဲ့တက္ကာယဒိဋ္ဌိ
أنا سيكو سي بلوتي باردي سنلة بعايا ديدي سنلة ويرناغو ويرنا لوتي ثايين باردي سن يوكو يوبي لوتي ثايين باردي سن أو دماغو دماغ بلوتي ثايين باردي سن أو ده جاملو سيك يو ويرنا دماغ أني شلالي دا يو نه نه أني شلالي دا باله تابي يوم نسرا شو زيالا تي زيالا تي زيا يوم نسرا شو زيالا تي زيالا بيجين تيا ما لب يالومي تيا أما توكين جو تيا ما بيجين جو تيا ما إيه سيا قال مديتي أو هوبيا ما سيا قال بارا لا مديتي أو هوبيا ما تجا تي زيا نه شو زيا تي زيا قا يوم نه شو سياغا بشبيه تي سياغا شو سياغا تي سياغو تي دو با ديدي سين تيغا يا ديدي سين اتي بشوك سورا اراو بيورا شنو شن لاي تابين شو نيري چين با سيدو شاي نيري چين ما اودا شو سي با لا اودا شاي سي با لا لو تي ني چين آبي ما شو ده ما شاي ده سورا يو لا دي لا باديدي سين مين جاين موين ناين ساين ياين اوين جين بوين ناين او دالي او نالاي تناسيك لي بالا او بولاي او بوسيك لي بالا اي دوين اي سيك لي بالا تاون لاين تاون نسيت تين تين نسيت ليبالا كونكاين كونكاين نسيت ليبالا اساسي دي ابشي سيكو سي بلو بين بين نين نين تي لاشي ابشي نا نارى نا اون نا جين نا كايت نا كايت نا بودا نا ايدى سودا نا سودا دي لابا املا بدو بيوتا بالي تمام دي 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 اتي بيو باب شو دلل هو دلل سيكو سي بلو تي لاي داغا نياتا سيكو سي بلو تي لاي داغا نياتا نياتا ستيمو سيكو سي بلو تي لاي داغا نياتا انو سيكو سي بلو تي لاي داغا نا شو ده نا شاي ده سو ده دي ايو يو دي لا بدو كو بي لاي دا دي دي يا يا بيو بدو بي لاي دا لا أنا ديدكو بين بين نين نين بيلاي تاعك برينيا، أو تدين دي أدا سيكو سي بلو تلاي تاعك نياتا، ديدكو بيلاي تاعك برينيا، سيكو سي بلو تلاي تاعك نياتا، ديدكو بيلاي تاعك برينيا، بعوم لاي تا نياتا برينيا، يعني بعوم ماهم، أو سيكو سي بلو تلاي تي أدا هاري ديدي كو تكاري كو بيو لاي تامولو اتي بيو نشا نو تي داغا تشا بيو داغا تشا امانغو تي لو اماغو بيو لاي تا الين يو لو امان بيو تا امان يو لو الين بيو تا آلو دوا باو يلاي اي دي مالي يو كيلو سي كو سي بيلو تي لاي تي ادوى تتا لونغا نغا شورا نغا شاي تلو يولا ري ديدي ها بيوارا. تامين ديدي بشي دونغا لبه سيكو سيما متي لو ديدي بشي آره. ديدي بشوك لأي ديه كاجا لو بي بونا بشوك لأي سيكو سيما تي لأي لو ديدي بيوتا. شنو شنو آي ديدي با جاون بشي دلي متي مو جاون بشي دلي. ديدي بلو بشوك ملي متي ري نياما تي ري نيالي اساتو باين بدو بيوك مالي ديدي بيوك. دا اتي بيوك. بابشو لأي إيه دا جاو تيدان يوا دمانان تامنان لكنا خانا قرما بيدا مالي وي بولا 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 را دمان ماندميا بشي بيين تابين شورونا بشي شورونا شورو لأي بيدو آيو أري شورو لأي بولي شدي لا بابي دوا بيدو يه بابي دوا بيدو شورونا شورو بيدو بيه دوا بيدو تابين أنا شوري دوالي بولا راها تو بها لوم لو بولا را بيام لو بولا را
발음으로 보라요. 그럼 여기로 보면은 칸나고라마 피치네 담아리 피라이산비야. 피치네 세이디 피라이산비야. 구도 세이베 피피. 아구도 세이베 피피. 아비아까다 세이소데. 면세이 자세이 난세이 사세이 슈세이 샤세이. 에라 아롱고 아비아까다 세이로 거래. 아비아까다 세이소라 구도 렘허부. 아구도 렘허부. 위패세이디. 여기로 보면 그 슈세이깔레 앞에 레몬 쇠미차고 샤세이깔레 앞에 레몬 쇠미차고 면세이 자세이 난세이 사세이 야나 강세이디가 앞에 그 쇠미차고 쇠자 나이네 따디레 두마 마시오 바장 두하 구도 세이렘허부 아구도 세이렘허부 다음에 두 앞에 레몬 쇠미차 나이네 바필로 슈카이나 레미에 이 슈세이 샤세이깔레 앞에 레몬 쇠미차고 ดาบิเมชูเซกกูชูเซกมันไม่ได้หรอกงาลุซวยอยู่ได้หรี่ดิถิก็ซวยฉ่ามาชิงอเชนายอาลุนบ่บ่ายล่ะดาภิยอกิโลพมโนกูหรี่ไอ้เนเนเอเดมูลากรรมดาเนจารุกรรมดาဖြစ်တယ်အပြင်ဧည့်တဲ့ငါရောက်နေဟရီအိန္ဒေကိုရှုခိုင်းရခြင်းရဲ့အဓိကကတော့ဘယ်သူပြုတ်စေခြင်းလို့ ဒီဒီပြုတ်စေခြင်းကိုရှင်းရှင်းလားသူတော်ကောင်းတို့ဘုံဘုံတို့အပယ်လေးပုံတိုက်ရိုက်ဆွဲချမှာကအတွင်းဧည့်တဲ့တဲ့ကလောဘစိတ်ဒေါသစိတ်မောဟစိတ်ဒီစိတ်တွေကအပယ်လေးပုံဆွဲချမှာရှင်းမလားဟဲ့နောက်တကဒီဘက်ကတွေးတောကြံစီစိတ်တာကြောင်တွေးတမိအကြောင်တွေးစီဝါရေးအကြောင်တွေးရာထူးအကြောင်တွေးအာနာအကြောင်တွေးဟုတ်မလားဟဲ့လောကီဥစ္စာအာယုံကာမဂုဏ်တို့ကိုတွေးနေတဲ့ ဟာဒီတွေးစိတ်ကရောဂရုံဘုံလိုအပယ်လေးကိုဆွဲချမှာရှင်းမရှင်းမလားဟေးအရင်ဒါကြောင့်မလို့ကုတုဇင်တဘာဝကများသောအဖြင့်တွေးပြီးဟေးဆိုရင်ကောင်းတာနဲ့မကောင်းတာဘုရားကများတော့ဟောဒါကြောင့်ကျေးဇူးရှင်မဟုတ်ဆိုလို့ရပြောတယ်ခင်ဗျားတို့ဗျာတွေးရင်တွေးအပယ်လေးပါးဇတ်သိမ့်မျက်ရည်ဇတ်သိမ့်မဲ့ခန္ဓာအကြောင်းတွေးပါလားတဲ့ဟောဘုသူအကြောင်းတွေးရဲ့ အခုတော့တခါကျတော့ဥလာဘုံတို့တဲ့ခင်ဗျားတို့ကတွေးလိုက်ရင်မျက်ရည်ချမဲ့ပဲကြည့်တွေးတာလေအပဲလေးကိုရောက်မပဲကြည့်တွေးတာလေခင်ဗျားတို့ကခင်ဗျားတို့ကိုကိုကိုအေးချမဲ့ပဲနေပန်ရမဲ့ပဲအရိယာဖြစ်မဲ့အတွက်ပူလောင်မှုတို့ညီးအီးမဲ့ပဲတွေးကိုမတွေးဘူးဆိုတယ်ဒါကြောင့်တခါကျတော့အတွေးတက်အောင်နဲ့သင်ရသေးတယ်ဗျာခင်ဗျားတို့ပုတုဇဉ်တွေကစိတ်ထဲမှာပေါ်လိုက်ပြီဆိုတွေးတော့ကြံနေစိတ်
ကောင်းမှုမှာပဲမွလျော်တယ်လို့ကျေးဇူးရှင်ကြီးကအမေမရှိလားရှိလားကဲကောင်းပြီဗျဒါဖြင့်ယောဂီတို့ဘုရားတို့တဏ္ဍမှာဘယ်စိတ်ဘယ်ယုတ်ဘယ်ဝေဒနာဘယ်ဓမ္မဘယ်အရှုကံလေးပဲပေါ်လာပေါ်လာပေါ်လာတဲ့အရှုကံမှန်တယ်မြာဘာလို့ဖို့ပေါ်လာဟဲဟုတ်တယ်ဟုတ်တယ်ဟုတ်တယ်ဗျာဖြစ်လာတာမှန်တယ်မြာဘာလို့ဖို့ဖြစ်လာတာမှန်တယ်မြာ ထမင်းဖြစ်ကြဲကူကယောဂီတို့ရေပြတ်ဖို့ပေါ်လာတာဆိုတော့ဒါသူကဖြစ်ပြီးပြတ်မှသိကြတာပေါ့ဒါလည်းတော့သိကြတာပါဗျာသိကြတယ်နော်ဒါကြောင့်ဣဒ္ဓဘိကဝေအရိယတာဝကောဝေဒနာယပိစိတ္တသမိံပိရူပသမိံပိအနေဆနုပတိအနေဆပညာအနေဆပတိသံဝေဒီတတတံသမိဒံအဘောကိဏစေတသာဓိမောစမာနောပညာယပရိယောဂဟာမာနောသောအတဝနခေယ အနာတဝံစေတဝိမုတ်တိပညာဝိမုတ်တိဒိဋ္ဌိဝဓမ္မပဝတိတိတဲ့။ဒါမြန်မာလို့ဘာပြောသလဲဆိုတော့ဣဒ္ဓဘိကဝေဟာဒီခြေသားတို့ဥပ္ပ။ခြေသားတို့တဏ္ဍာမှာစိတ်လေးပဲပေါ်ပေါ်ဝေဒနာပဲပေါ်ပေါ်ရုပ်ပဲဘယ်အရှုကံတရားပဲပေါ်ပေါ်ပေါ်ကွေ။ပေါ်လာတဲ့ဓမ္မလေးကိုဩော်ဒါအနေစာလို့ရှုပါတဲ့။အနေစာလို့ပဲမှတ်ပြီးသား။အနေစာလို့ပဲသိပြီးသားပါကွာ။ ဘယ်ဓမ္မလေးပေါ်လာပေါ်လာနော်ဘယ်စိတ်ဘယ်ယုံဘယ်ဝေဒနာဘယ်ဓမ္မလေးပဲပေါ်လာပေါ်လာဘယ်လို့မှတ်ရမလဲအနေစာလို့ဘယ်လို့သိရမလဲအနေစာလို့သိရမလဲဘယ်လို့ရှုရမလဲအနေစာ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 လို့သိ
ตุ๊ดรุงงงเงรวงอ่ะแหละเผียโอ้งงเงรวงอ่ะงงเงรวงอติเตยาลีดิไอ้ตายบ่สลันวุฒุตารกะลีดิเนี่ยอัลลุลีดฮ้อมาเตยากะเนเนลีนาจินาบ่เผียที่รุงงงเงรวงดูเว้ตั้วล่ะบ่นาอุจารมาดิเตยาลีนาบ่เมียล่ะรอมาอ๋อตะเก้อนิตตาราดิบ่าล่ะลูกที่รุงว่าติเกยาล่ะอะร่อ สากาสากาတော့ကံလန်းကနေစားခဲ့ရတာပေါ့ဗျာနောက်မှထွေးနဲ့ညံလန်းပေါ့ကိုရောက်ခဲ့ရတာပေါ့ဒါတော့တူတူကိုကိုဒီတိုင်းမှာပဲဖြစ်ရဒီတရားကိုစကားစားတော်တော်ပြင်းစရာကောင်းတဲ့တရားလို့ပြောမှာပေါ့တခါလာလဲဖြစ်ဖြစ်နောက်ပြက်လာလဲဖြစ်ဖြစ်နောက်ပြက်လာလဲဖြစ်ဖြစ်အတော်ပြင်းစရာကောင်းတဲ့တရားသူကလဲပုဒ်စရာဇယားဆိုတော့လဲဇလန်းဝတ္ထုလေးနဲ့ပုံမြင်လေးလို့လို့နားထောင်ပေါ့သူကတဲဟန်ချတကူက
ဒီနေ့ကျွန်တော်တို့ကတော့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 ဒီ
أنا ما مي فونو مي أونو أنا سأربي على لطة دونا لبى نعاني جوت ما غري كايدي مياشي ما بو أرا مي فونو مي أونو وا مغو سأريو شاو تابا أنا سأربي على مامزين هو شاو تابا أميري أميري هو كيا مامزين تومي أفوني دي ميان تيا هون بريدا كا تجي كتونا مياي بيه มอมเซนเตยาบ่แล้วเจ็บป่วยหลอกสิดาเนี่ยอะมอมเซนอ่ะแลลูกฤษิเสกวนซาอ๋อแล้วไม่เปียวเลยตะคาละแลขันตาตะคาละแลอัตเตตะคาละแลมัตตาดาจิฮ้อนนี่ดอมอมเซนเตยาโหบดุมาไม่น่าจิมูเลยไม่พ้นรู้เยก้าวมันไม่ติดติลูกบาเลยสรุปอย่าไอ้ลูกไปเปียวตาดาบาได้แลบาได้ดีลูกอะกูดีเสียเราจะก้าวมันติดตัวไปติบล่ะ ติบล่ะหลอออตอตอดิกูบักกันเนี่ยปาล่ะหลอตอตอดิมันไม่แน่กว่าอะไรนครต้องก็ตะคอละยาดิเอ๊ะไม่พ้นเยตรุก้าวมันไม่ติดติหลุบาเนี่ยตะแกติสสะเตยะกูอึดตะแกลูยิงจะเตยะบาล่ะหะริอลุเตอลุเปเตยะกูตะแกลูยิงจะเตยะบาล่ะหลอตรุน้าเลลาเตตะเนจายดิเตยะอเนตตาราดิตรุอยู่มาบาเนี่ย อะระปริตตะเนรอะญาระแท้อเนตตาระปาปาลีตวาระปุปูภิรอะเยจีบาเรเตะดิโลวาสะยะมาปออะเมเยเตะอ้าอ้าวแท้กุนเซเซซုံปุพုံปုံเต็มเปอะสินเพลยะเยจุ้ยเลออกติสสองซုံมาดอมุตะตออีเอจ้องจ้องแลอนุตตรปุริตะธรรมตารติกุนนอเนปออะเมเยเตะถ้าจ้องลูไดติสสะเตยะนานไนดามะมุบเปเตะดิโลเว กันเตยาเลโกนาပြီးတော့มาตันวีก็ญาณดิเนี่ยပြီးတော့มาวิปัตตนาอภิธรรมเนี่ยကိုยောက်လာတယ်ပုံကိုယ်တွေလည်းအများကြီးပေါ့တဲ့ဒါကြောင့်မလို့ဒီတရားကိုမနာနိုင်တိုင်းတဲ့မနာနိုင်ရခေါင်းလားဆိုတော့မှအပြစ်မတင်မိပါစေနဲ့တဲ့အချိန်တန်ဒီတရားကောင်းမှန်သိလာပါလိမ့်မယ်တဲ့အားလုံးသဘောပေါက်ရဲ့လားပေါက်ပါရဲ့အရှင်မရတို့တပည့်တော်တို့ကအဘိဓမ္မာဓမ္မကတိကလုံးမယ်ဆိုလို့ရှိရင်အဲ့ဒီ อติอริอตุยลีอริอเมอริอายุอสาลีกูรอရှင်ญาติโจติมิรอนาแลเตชิตบอปอกทามาဖြစ်ပါတယ်ဒါကြောင့်ယောဂီတို့ဘုန်းကြီးတို့တန်တမ်းမှာဘယ်စိတ်ဘယ်ရုပ်ဘယ်ဝေဒနာဘယ်ဓမ္မလေးပေါ်လာပေါ်လာပေါ်လာတဲ့ဓမ္မမှန်တည်းများဖြစ်ပြီးပြတ်မှာသေးကြတယ်မသေးကြဘူးလားသေးကြပါဘူးဒါကြောင့်ဖြစ်ပြီးပြတ်မှာသေးကြတဲ့အတွက်အနေဆာလာအနေဆာလာအနေဆာဟာဒါကြောင့်မြတ်စွာဘုရားကအနေဆာလို့ရှု อเนสาโลมันอเนสาโลติตะเป็นชุสิกลีก็แลอเนสาชายสิกลีก็แลอเนสาชายสิกลีก็แลญีสิกลีก็แลยาสิกลีก็แลอ้องสิกลีก็แลโอ้โยคิโตพะมุนุตันนะมาปอจินเนสิกที่ปอไลซ้ํายาเอ็งเดสิกปอปอเอเดสิกปอปอมูลกรรมฐานปอปอจาตุกรรมฐานปอปอปอจินเนอชุกันเตียรี่ปอไลซ้ําปอลารามันตะเนี่ยบาเตียรอเยเยเปียว
يام يا باو بابشلو أنيسالو جوارو ها بيبي بيما تيجالو بارو أنيسا نمالو جانو بيبي بيما تيجالو أنيسا بيتوا ما أنيسا لا ما بيكينغو كا أنيسا لا ها بيتوا ما أنيسا لا ما بيكينغو كا أنيسا لا ها تمام بابيلو ما بيكينغو كا أنيسا لو ما كاينارو بيبي بيما تيجالو ألوكم يا مالوكو بيبي بيبي نالي أنو تو أنيسا دوكا أنادا نه أولا را جولا را جالا بي بها أنيسا مامتي بها دوكا مامتي بها أنادا مامتي مديرو لبا مديرو تيمي روما أنيسا لو تيمي روما يان دامي روما أنيسا دوكا أنادا بري جوك نلون شالي داب أنيسا دوكا أنادا بري جوك نلون شالي داب دوكا أنيسا دوكا أنادا كو بري ما شيري أو ميني دا أنيسا غا بوين بما بورو دوكا بوين غو أنا بوينغو إلى غدوغا باتينيارو بريتينيار لولا لولا بيوم نبانيرو ملولا لولا نحن يغدو ويدو كنما بسيط بيو بيورنا بيرما بولا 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 دما مانميا بابلو انيسا لغرا نتاملو بولا راغا انيسا ها شوني لغا انيسا لبابيا شوله بيدو أيه أري شوله دبولي شديلا تابي بابيرو أري بيت دوارا كا لكنا بيت دوارا كا بيت دوارا كا شوني رونغا بيت دوارا كا شوني رونغا بيت دوارا كا أرالي مشيروا لا لو تلاي دا كا نيا تلاي دا كا بانيا لهي كم يوم بانيا لها عالم بابا يلا تاغو جيزروشي ارانا دسوكي دومودو موغو سروبيا يا نسانا تي تشاوسي نسى تشاو تي تشاوسي شينكي مكايا ابو مابيا ارمان نسى تشاو تي تشاوسي ماجا ربا هولي سرو انيسا ني انيسا لكنا سرو ارمان كوي هو دورا تيكونا اللوبي دياري تيكونا بي او كانانا نيانا ميا بشبيا ميا ميا تالو ميا شروي دياو نالاين لي جتي موني تالا او مو كونا تي هو بالا تي مان بالا تي كون بالا هو كانا غالي انيسا لكنا بيالاي انيسا بيالاي لكنا بيالاي كانا غالي لي انيسا لكنا دي بيالاي دا سرو بيا يالا انيسا نه لكنا انيسا لكنا نيان كو خوي بي هو بي لاي دا ميا كانا غالي بيالاي دا سرو يالا هو لاي دا كوران غالي ميمي نو كون يي لاي دا ميا املي كون لاي دي دا เตหุบาละเตมันบาละอ๋อเสียรอยโหราโอละตันติขณะกอเนสะลักษณะปะรอต๊อช่อเมินนาอ๋อญานก็แลปั่นๆในนั้นกูสมเจชะละแต่จังพยาก็แลอ๋อขณะก็แลปิ๋อกูไรก็แลตุยตะเนียปกกูสุเดปกติตาวกะเนียปกกูเรเจ็นเซนฮา เตนตัตตะญัณนุตระตะหอติสุเรปิตโกปฏิตาปาลิตอนเนอญีนาก็เตยานาญัณกะขันธะแห่อ๋อดิโลตวาดอะแล้วนาเดเตยะก็แลขันธะบ่บ่ายောက်เดเตยะอ๋อแต่นาอยู่เดปกกูริก็แลขันธะบ่บ่ายောက်นาแม่แหละถ้าพะยาเล่แทกะเตยานานีเปียศีลล่ะอะศีเมียรุตะบิรุอะเดี๋ยว ธรรมปรมาจารย์อ่าเตยาวะอสงมาบดุเพียงตอละบันตีเลตรีบดุเพียงตกะระกันตีเลตรีเข้าบ่ล่ะเอ้อตอละบันตีเลตรีตกะระกันตีเลตรีอ๋อบลุเตยานาลุเมียตรุก็เตยาวะอสงมาตอละบันตกะระกันสติอาภิญพิยะติยาดาบะเลยบดุโลเมียนาเดเตยาก็แลขันธาบ่บายောက်เดเตยาแต่นาเดปริตตะก็แลขันธาบ่บายောက်นาอ๋อนาก็ ညာကဒီဟောတဲ့တရားနဲ့나อยู่တဲ့ပုဂ္ဂိုလ်ပေါ်မှာလဲမူတည်သေးတယ်ဗျာရှင်းရှင်းလားအားလုံးသဘောပေါက်ရဲ့လားဤတန်ကြောင့်ကျေးဇူးရှင်မဟုတ်ဆိုရရလဲတိတိကျကျဆုံးမပါတယ်ဒါကြောင့်ဥလာဘုလိုကြီးတဲ့ခမရုခေရလေးပစ္စေကဗုဒ္ဓခေတ်တဲ့တာတယ်ဗျာဆိုရဒီလိုဟောတာဗျာခမရုအရှင်ပစ္စေကဗုဒ္ဓဖယငယ်နဲ့
เนี่ยเช่นใดใดใหญ่ตุ้ยเราเขาเรียกว่าติสสัตยานาบุสิมกุเนี่ยแหละเอาตามมาตามบูดามยาสวาพยานเนี่ยใดใหญ่จีมาพูดยาไม่ตุ้ยยาไปแม่ตามมาตามบูดามยาสวาพยาจีฮอดจารอมุกเรตยาโรเนกรีไล่ไม่ตุ้ยยาไล่ตุ้ยยาละเอ้ยตั้งนั้นเนาะพยานเนี่ยไม่ตุ้ยมาแต่ก้าจ้าอุลาบุโรเขมยารุติสสัติลุพิบยามีเนี่ยพยานเนี่ยตุ้ยราพยาเลยบาพยานเนี่ยตุ้ยราจีลิสเขมยารุเดียวรู้อารมณ์ที่บิดาเบลี อุบัติเหตุชินาลีปุระลองเลยอุบัติเหตุตอระวันตีรอเนี่ยสวาบยานเนี่ยตุยวิบละตุยอะไรบูฮัมไลเป็นสวากิงเอาเลยกันเงยสุบิดเอเชียอัตซีเนี่ยเวตุยดีละเอเชียอัตซีฮอจาบิดเอตสัตย์เตียปริศัตมอบัตเตียทิฏฐิยานีนาบิดมาขานาปัญญาอยากไปพิบยามีมังสงตอระวันตีละมาพูดละแค่ก้าวมาบิบยา โอ้ชิมาหมอกลันหลงเลยอ่ะพี่เด็กกอลลี่ยาตัวนั้นตีรอก็ตุพยานเนี่ยตุยเปล่าตุยได้บ่าวตุยยังตั้งใจพี่เด็กอุบัติเหตุสุดเลยชินาลีปุระหลงเลยอ่ะพี่ยังฮอปปี้เด็ดเดียวน่าจะไปดูมาขานาบอนยาอยากพี่เด็กมีมังสวิรัติมาแบบบาดีอะไรตัวอะไรบาดีอ่ะโอ้แต่ตอนเราพยานเนี่ยมาตุยไปเนี่ยตุบ้าพยานเนี่ยตุยตัวเอ้ยยังพยานเนี่ยตุยละพี่บ้าพยานเนี่ยตุยละ ใครน่าจะยกรูปองค์ยูมาตันดันดอพยาสุดเลยตัดดอกดิฉันเนี่ยสวาบยาโกเอเชียนลั่นลั่นมาพูดไรยาบีแม่เล็บเด็กนี่เนี่ยสวาบยาเขาจะเด็ดสัตย์แต่ยาขันดันเนี่ยยาวิบัติงานลูกเด็กลูกวิทยาลัยมันน่ายาวละอ๋อไอ้จระพิบยาแม่ไก่บีสุยบาบยาเนี่ยตุยราโลว้าอันนี้เสียมีลูดีไล่ทำไมเลยพยาบรินิบันสามีมาจุดดาวน์วันวาระเลยแน่วิบยาไม่ไอ้บีดาตุดาวกันเนี่ยตุช่วยลิงเนี่ย อันนี้ก็อายุจีดงาโรขันนาบอปายาบุเช่นนั้นเนาะถ้าจังชูเรตมาแบบปอปอเบ้เบสิตเบยุเบวุรินาปอลาปอลาเบียปอลารามันจะมีพิบิบยามาตีจารุปารุเนสซาถ้าเบียอ่องลาลาลีกาเลเช่นนี่ลาลีกาเลนานี่ลาลีกาเลชูนี่ลาลีกาเลชายนี่ลาลีกาเลมุลัยลาลีกาเลอู้ ขนาดกูจะมาวันตาเรตวลีปลายเลยวันนี้เรตวลีปลายเลยชินนัดตาลีปลายเลยมาชินนัดตาลีปลายเลยโอ้พามิลุดุอันนี้สาลุดอะไรเจเจเดียวเอ้ชิมยาโกเลมันนุตัวมาชิมยาโรดบีเดียชิมยาโรไม่พีมาเนาะอะไรมาท้าบีอะโกกันดบีพีนี่เลยใช่ไหม ไม่ได้เห็นนุ่งซีเดียร์เลยอาม่าท้ากูเลยจะอาดีที่กูน่าละมาละมาสนุดที่ตุนิดันปากันตุดอจูบีมาเปล่าอาม่าแต่อันนี้จริงๆก็งอนลุทาเลยอาม่าเชื่อมีอะไรกูกูรังงานเลยนุกัดตัวนี่หรอนุกตัวดอกพี่ละเลยเงี้ยเท่าเลยนุกตัวดอกอะไรอ๋อที่ตัวนั้นบางทีเจ้านิลังกองเนี่ยมาเลย ที่ติสาเดียนายามเนี่ยนู่นเถอะสาวยามแม่หลุมเบาลาบาลาแต่ช่วยเบื่อเลยที่อเมริกาไม่น่าจะบอกไม่น่าได้ยินตัวเราบางทีว่าเชื่อเชื่อเบื่อเลยพยายามจะดับดวงมาตาจีเนี่ยเบี้ยเขาไม่ไล่กูง่าบาลเลยเนียบกูเบี้ยบาบกูเลยเนียบกูเบี้ย แต่ยังติดที่สาเดียนามันเนี่ยนู่นแท้สองมันต้องนั่งลงด้วยไม้มันลีที่ดีเพียวอ่ะมันเอ็งอ่ะเป็นเนี่ยเจ้เฮ้ถ้าเอ็งอ่ะลีเจ้ก็ตามมันปุ๊กกูฮอกันละพยาฮอกันละเฮ้ถ้าจำมันไม่ยินบาลูอ่ะมันเลยอ่ะถ้ารู้ไปลีเจ้กองกูกูรังงานเลยไปฮอร์เรกขาจันเลยเป็นลมมีกูมีรีมีอ่ะมันเลยเป็นลูกตัวอ่ะมันเลยสาดีอ่ะเพียงติดที่เจ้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 นั่นน่ะตัวอ่ะมันเกี่ยงมีอ่ะเราดูตัวเราเนาะ ปอลาร์เดธรรมมันเดียวเอาหน้าลีปอลาร์เองเลยเนสซาจินาลีปอลาร์เองเลยพาไปดูเนสซาลูกจ้าเฮ้ยนะจ๊ะปอลาร์ก้าเนสซาเปียดวาร์ก้าเลขนาเปียดวาร์ก้าปอลาร์ก้าเปียดวาร์ก้าปอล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 าร
say you will not put a man in a Pama Polar. Yeah, yeah, yeah. Then you are. Look, can I hear about this?
ဟာဖြင့်တုံးပေါ်ပေါက်တယ်မောတုံးမောဝါပေါ်ပေါက်တယ်မောသာမန်ပါဘုရားနောက်ချေပေါ်ပေါက်တယ်မောသာမန်ပါဘုရားကောက်ရူပေါ်ပေါက်တယ်မောသာမန်ပါဘုရားအဲ့လိုပဲယောဂီတို့ဘုံဘုံတို့ရဲ့ခန္ဓာကြီးကဘာသစ္စာဘုရားသစ္စာဒါပေမဲ့ဒီဒုက္ခခန္ဓာပေါ်မှာဒုက္ခသစ္စာခန္ဓာမှာမိပြီးပေါ်လာတာဘယ်စိတ်ဘယ်ယုတ်ဘယ်ဝေဒနာဘယ်ဓမ္မပေါ်လာပေါ်လာပေါ်လာတာမှန်သမျှ ဒုက္ခလားဒုက္ခလားဟောပေါ်လာတာမှန်သမျှရှူတဲ့သဘောလေးကလည်းစိတ်တဲ့သဘောလေးကလည်းကြားတဲ့သဘောလေးကလည်းညင်တဲ့သဘောလေးကလည်းအောင့်တဲ့သဘောလေးကလည်းလှုပ်တဲ့သဘောလေးကလည်းဝမ်းတာတဲ့သဘောကလည်းဝမ်းနေတဲ့သဘောကလည်းဟောဒါဘယ်ဓမ္မလေးပေါ်လာပေါ်လာပေါ်လာတာကဒုက္ခပေါ်လာတာကပြတ်သွားတာကပေါ်လာတာကပြတ်သွားတာက ပေါင်းလိုက်စမ်းအဲ့ဒါကိုအဲမရှိတော့ပါလားပေါ်လာတဲ့ဓမ္မလေးပြတ်သွားတော့အိုးမရှိတော့ပါလားလို့ဆုံးဖြတ်ချက်ချလိုက်တာကဆုံးဖြတ်ချက်ချလိုက်တာကဖဲ့ပါညာလည်းဟဲ့ဟောဒုက္ခလက္ခဏာညာအနေအဆလက္ခဏာညာကလည်းဖြစ်ပျက်ကိုပြောတာဒုက္ခလက္ခဏာညာဆိုတာလည်းဖြစ်ပျက်ကိုပဲပြောတာဟုတ်ပြီနော်တခါတရားလေးတိုင်နေတော့ဟိုနေရာကအောင်ဒီနေရာကနာ ခန္ဓာကိုယ်ရမှာပူကနေအေကနေလုကနေညင်ကနေတောက်နေတင်းကနေနာကနေထုံနေကျင်ကနေကဲ့ကနေစကနေရစ်ကနေမောင်းကနေဖြတ်ကနေတမာရီနဲ့အသားလေးစောင့်ကြည့်ခန္ဓာကအဲ့လိုဖောက်ပြန်ပြည့်စည်တာတွေမပြဘူးလားပြပါဘူးပြရနော်ဘယ်နေရာမရနဲ့ဘယ်နေရာရပြောချင်စမ်းပြပါဘူးဘယ်နေရာမအောင်နဲ့ဘယ်နေရာအောင် ဘုရားထိုင်နိုင်ခြင်းရှိသေးတယ်အလိုက်မသိပါမသိကြောက်ရလာရနေပြာမီကိုယ်ရခဲ့တယ်မရနဲ့လာပေါ့မရပြောကြည့်ဟမ်ပြောလို့ရလားပြောလို့မရလက်ရမှာမတည့်မြင့်မလားလွတ်စားမှာကြောက်ကပါလို့တိတ်မတက်လို့ပါဗျာမြန်မာလူလေးတော့ပြောပြပါအောင်တောင်းမှန်ပါတယ်ဗျာကြောက်မတက်လို့ပါဗျာခင်ဗျားတို့ကလည်းဘာလို့ပြောမရအဲ့လိုလိုလုံစားမအောင်ကိုမပိုင်ကိုမဆိုင်လို့အဲ့ဒါလုံပြပါအောင်မြာ တကယ်မတက်ချလို့ပါဗျာကြောက်တောင်းမှန်ပါတယ်အိုးကိုကိုတက်တော့မမတက်တော့ရဲ့ပါတယ်ကိုမပိုင်ကိုမဆိုင်လို့ကိုပိုင်ကိုဆိုင်ရင်ပြောလို့ရမှာဟဲ့ကြောမရနဲ့ပေါင်ရအဲ့ဒါမကောက်ရလွယ်တာဟိုနေရာမအောင်နဲ့ဒီနေရာအောင်ဒီချိန်လာမအောင်နဲ့တဲ့နဲ့တရားမထိုင်တော့မကြတယ်ဘူးလာအောင်နေရာထိုင်ခက်မအောင်နဲ့ဟောပြီးကနေလေစက္ကန့်ပိုင်းလို့ကျွန်မလာအောင်ပြောကြည့်ဟမ်ပြောလို့ရလား เนี่ยเอาเฮ้พระญาติศิษย์อ่ะไม่ใช่บ่ไม่ใช่ทวาดะมะลาเนี่ยตาล้นน่ะดิตะมีล้นล้วนน่ะดิมะลาเนี่ยป๊อปล่อยจิซะพระญาติครับยาล่ะพระญาติอืมบ่รู้เหมียวเออนั่นน่ะตัดล่ะดิบ่รู้เหมียวเหรอถ้าเป็นกุมะปายกุมะไสลุสะลุต้องน่ะบ่าเด้ออนัตตะสะลุต้องน่ะถ้าเป็นอ้องนี่ล่ะลีกาจีนนี่ล่ะลีกา นานี่ล่ะลีกาชูนี่ล่ะลีกาไส้นี่ล่ะลีกาโอ้ขันธ์เราเบ็ดมาลีปอลาปอลาเบ้ไส้เบยุเบวรณาปอปอปอชินะธรรมปอลาสัญญาบาดีโลอะเนี่ยปอลาดากะอนัตตะปอลาดากะเป็ดทวาดากะลักษณะปอลาดากะเป็ดทวาดากะปองไล่สันอะล่ะลีกอ๋อปอลาได้ธรรมนี่ไม่ใช่หรอกล่ะแล้วสมมุติจะฉะไล่ดากะ ပေါင်းလိုက်တော့အနာတ္တလက္ခဏာနိယောတေတံယဝဓမ္မနံတာမညလက္ခဏံအာရောပတဝါလက္ခဏာရမဏိကဝတိနာဘုဒ္ဓပညာတိရဏပရိညာနာမတိရဏပရိညာတိရဏဆိုတာလက္ခဏာရေ၃ပါးကိုပြောတာတိရဏဆိုတာဘာလဲဘာတွေလုံးပြောအနေစာလက္ခဏာဒုက္ခလက္ခဏာ အနတ္တလက္ခဏာအဲ့ဒီလက္ခဏာရဲ့၃ပါးရဲ့အနှစ်ချုပ်ကဖြစ်ပြဟုတ်လက္ခဏာရဲ့၃ပါးရဲ့အနှစ်ချုပ်ကဘာလဲဖြစ်ပြအဲ့တော့ဩဒါဟာစိတ်ကိုစိတ်ပဲရုပ်ကိုရုပ်ပဲဝေဒနာကိုဝေဒနာပဲအနေအဆပဲဒုက္ခပဲအနတ္တပဲလို့သိကြတဲ့ကငါနာတယ်ငါအောင့်တယ်ငါချင်းတယ်ငါကြိုက်တယ်ငါခဲ့တယ်လို့ယူသေးလားယူပါဘူးဘာတွေ၄စင် လက္ခဏာဆိုတဲ့အပြက်ကလေးကိုမြင်လိုက်တာနဲ့ခိုင်တယ်မြဲတယ်ဆိုတဲ့ယူလာအောင်မလားပါဘူးဗျာဘာတိတိပြုတ်သာသရာတိတိပြုတ်
ပြတ်သွားပြီပြီးရောလားနောက်ထပ်အစာထိုးလားအစာထိုးပါဘူးဟောရှူစိတ်ကလေးချုပ်ပြီးတော့ရှားစိတ်ကလေးအစာထိုးလာပဲဟုတ်မလားဟေ့ဒါပြန်အစာထိုးလိုက်ပြတ်သွားလိုက်ဒါပြတ်ပြီးရင်နောက်ထပ်အစာထိုးလိုက်ပြီးတော့ပြတ်သွားလိုက်စွရောအစာထိုးတဲ့အနေစာဒုက္ခအနတ္တတွေကိုမြင်လိုက်တော့ပြတ်တယ်ဆိုတဲ့အယူလာအောင်မလားလာပါဘူးဘာဒီဒီစင်ဩစေရာဒိဋ္ဌိစင် အနိစ္စဒုက္ခအနတ္တကိုမြင်လိုက်တော့ဩစေရာဒိဋ္ဌိစင်ဟုတ်မလားဟဲ့အဲ့တော့ဩရာစိတ်ပဲရုပ်ပဲဝေဒနာပဲအနိစ္စဒုက္ခအနတ္တတိထားတဲ့အတွက်ကြောင့်ငါနာတယ်ငါအောင့်တယ်ငါချင်းတယ်ငါကြိုက်တယ်ငါခက်တယ်ငါပူတယ်ဆိုတဲ့ယူလာအောင်မလားပါဘူးဘာဒိဋ္ဌိပြုတ်သက်ကာယဒိဋ္ဌိပြုတ်ရဲရဲပြောဘာဒိဋ္ဌိပြုတ်ပါဘူးဟောဒါပြန်ဘယ်စိတ်ပဲရုပ်ပဲဝေဒနာဘယ်ဓမ္
لبى شايدونغا انايسا بيدوراغا لكنا انايسا اري تما دوكا لكنا لما باولا انادا لكنا لى بشبيه تشم يلايدا لكنا يبنى بلون بابا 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 ဒေဝရဒိဋ္ဌိ၃မျိုးနဲ့ဝိသေကိစ္စကဝိသေကိစ္စဟောကိုယ်တိုင်းမြင်ကိုယ်တိုင်းတွေ့ဆိုတာတန်လျာလာစရာလူသေးလားဟဲ့ဘုရားရောတည်တာဝိသေကိစ္စဘုရားရောတည်တာတော့အဲ့တော့ဖြစ်ပြမဲ့အကိုက်နေတဲ့အချိန်မှာအဲ့ဒီဒိဋ္ဌိအစရှိတဲ့ကိလေသာဝိနမပေါ်ခွင့်ရရဲ့လားအဲ့ဒီကိလေသာလေးတွေဝိနကနေကင်းကွာငြိမ်းအေးနေတဲ့သဘောလေးကနိရောဓသစ္စာသစ္စာဘယ်နှချက်ဒါဖြင့်ဖြစ်ပြလည်းမြင် ဒိဋ္ဌိလည်းပျောတစ္ဆာလည်းတံပျောဖြစ်ပြလည်းမြင်ဒိဋ္ဌိလည်းပျောတစ္ဆာလည်းတံရှင်ကရှင်လာဤဒါကြောင့်ရှုစိတ်ရှက်စိတ်ကဖြစ်ပြလက္ခဏာရေ၃ပါးအဲ့ဒီလက္ခဏာရေ၃ပါးဖြစ်ပြကဒုက္ခတစ္ဆာရှုတဲ့ဉာဏ်ကမေဃတေသွားတဲ့ဒိဋ္ဌိ၃မျိုးနဲ့ဝိသေကိစ္စကသစ္စာပနှချက် ဒီဖြစ်ပြလည်းမြင်ဒိဋ္ဌိလည်းပြုတ်သစ္စာလည်းတဟဲဒီလိုတိတိကြကြခိုင်ခိုင်မမရှုတဲ့နေစနစ်ကိုစူလာတောတာဖန်လို့ရှုနေပါရှုနေရှင်းမလားတော်ချပြီနော်ကိုက်ချန်တဲ့နတ်ပြန်ဆက်ဟောမယ်နိုင်စေလို့တော်ကြအောင်ဆိုဗျာအလုံးကိုဤချမ်းမှန်ခြင်းစေချမ်းမှန်ခြင်း ခရိယနှလုံးအိတ်အိတ်ကြည်လင်တန့်ရှင်းခြင်းနဲ့ပြည့်စုံကြပြီလေယင်ဒီဘဝဤခန္ဓာနဲ့ပင်အရိယာပုဂ္ဂတုပုဂ္ဂိုလ်မြတ်သူတော်ကောင်းရတနာအစစ်ကြီးဖြစ်နိုင်ကြပါစေဗျာ